ช่วงเวลาอันทรงคุณค่าที่สุดในชีวิตคือการได้สร้างมหากุศลครั้งยิ่งใหญ่ในการทำนุบำรุงพระพุทธศาสนาดังเช่นที่พี่น้องชาวพุทธในประเทศเมียนมาที่ได้มีโอกาสร่วมเป็นส่วนหนึ่งในพิธีกลั่นแผ่นดินและตอกเสาเข็มจำลองเป็นปฐมฤกษ์สร้างอาคารพระครูบาชัยบูรณ์ธรรมชโยณวัชเวปีตาปริยัติสันเตงใดเมืองย่างกุ้งซึ่งนับว่าเป็นประวัติศาสตร์ของชีวิตที่สุดแสนจะล้ำค่าอันยากจะลืมเหลือชีวิตามิวเนี่ยชีวิตาปริยัติสาเด็นดาจีมาพระครูบาธรรมเสียที่จ้องส่องดอจีอุมิชาขานาโกลาบิยอโหจนอนี่เนี่ยลาบิจ้าวชิเมตารุมุดนาลาบิขอสื่ออาญิဖြစ်ပါတယ်ဗျနောက်တော့ဒီမှာဟိုสาเด็นดาတွေအများကြီးလဲပေါ်ထွက်ခဲ့ပါတယ်စာရင်သားတွေတောင်မှာအင်မတန်ထူးချွန်တဲ့အဲဟိုสาเด็นดาတွေအများကြီးဒီชีวิตาปริยัติสาเด็นดาကနေပြီးတော့ပေါ်ထွက်ခဲ့ပါတယ်ဒီဒါကြဒီชีวิตาปริยัติဆရာတော်ရဲ့ဥဆောင်လမ်းညွှန်မှုနဲ့ဒီနေ့သာသနာတော်ကိုဒီလိုစီပင်ဖွံ့ဖြိုးတိုးတက်အောင်လို့ဟိုစူးစမ်းနေတဲ့အချိန်မှာအခုလိုထိုင်းနိုင်ငံကနေပြီးတော့အခုလာပြီးလှူကြတဲ့ဟိုဒကာဒကာမတွေရဲ့အဲဒီအလှူရှင်ဒကာဒကာမတွေရဲ့ဒီချူပန်းဆောင်ရွက်မှုကြောင့်အခုလိုကြောင်းဆောင်ရင်ဖြစ်ပေါ်လာတဲ့အင်မတန်မှရန်နံမှာဝန်တာပီဒီဖြစ်ရပါတယ်ဗျချေပြည်သာမြို့နယ်မှာနေတယ်ရွှေပြည်သာမြို့တွေမှာဒီချေပြည်သာပြည်ရတ္တိစာတင်တိုက်ဟာတော့အလိုပဲပေါ့နော်စီကံကြီးတယ်သာသနာကိုထောက်ကူပြုတယ်နောက်တော့ဟိုတာသနာကိုထောက်ကူပြုမဲ့ပေါ့လေတန်ဃာတော်လေးတွေကိုလည်းမွေးပေးတယ်နေရာဌာနဖြစ်တယ်ဒါကြောင့်မို့လို့အန်တီတို့အဖွဲ့ရလည်းဒီကျောင်းတော်ကိုကြည်ညိုသလိုဖုံဖုံကိုလည်းကြည်ညိုပါတယ်ဒီလိုတာသနာရဲ့အထောက်အကူဖြစ်တဲ့တာသနာရဲ့နော်ဒီတန်ဃာတော်လေးတွေကိုမွေးပေးတဲ့ကျောင်းမှာဒီလိုတန်ဃာတော်တွေဆောင်ပေါ့နေဖို့ထိုင်ဖို့စာတင်ဖို့နာကျောင်းလာဆောက်ပေးတယ်ဒီထိုင်းဟာဘောဆရာတော်ဖျားကိုလည်းကျေးဇူးအထူးတင်ပါတယ်ဆရာတော်ဖျားကလည်းအယံပီတိဝန္တာဖြစ်နေပါတယ်ဆရာတော်ဖျားပီတိဝန္တာဖြစ်နေတယ်လို့ဆရာတော်ဖျားရဲ့တပည့်တွေဖြစ်တဲ့အန်တီတို့နော်အန်တီတို့အဖွဲ့ကလည်းအယံကိုဝန္တာအဲဝန္တာကြည်နူးမိပါတယ်နောင်လဲအဲ့လိုမျိုးလဲလာပြီးတော့လှူကြပါလို့တိုက်တွန်းခြင်းပါတယ်พิธีกรรมอันศักดิ์สิทธิ์จัดขึ้นในวันพฤหัสบดีที่19เมษายนพุทธศักราช2561โดยได้รับความเมตตาจากพระเดชพระคุณเอกมหากันดาวาสกะบัณฑิตะบันดันดานาคิตะเจ้าอาวาสวัชเวปีตาเป็นประธานสงฆ์ท่ามกลางบรรยากาศของความปลื้มปีติใจของคณะสงฆ์และพุทธศาสนิกชนชาวเมียนมาที่หลวงพ่อธรรมชโยได้มีเมตตาต่อคณะสงฆ์ประเทศเมียนมาสถาปนาอาคารพระครูบาชัยบูรณ์ธรรมชโยเพื่อเป็นอาคารเรียนพระปริยัติให้แด่พระภิกษุและสามเณรณวัชเวปีตาได้มีกำลังใจในการศึกษาพระปริยัติธรรมสืบสานคำสอนของพระสัมมาสัมพุทธเจ้าให้คงอยู่สืบต่อไปကိုဆရာတော်ကျောင်းဆောက်ချင်တဲ့အတွက်လည်းကျမရဲ့လောအထာနဲ့အရင်ကကုသိုလ်ယူခဲ့တာပါနော်မျိုးမျိုးဟိုကျောင်းဆောင်ဖြစ်ဖို့အတွက်ကိုဆရာတော်ဦးနာဂရာကိုဆရာတော်ကြီးကထိုင်းနိုင်ငံဆရာတော်ကြီးကကူညီပေးတဲ့အတွက်လည်းဆရာတော်ရောအရင်ကျေးဇူးတင်ပါတယ်သာသနာထောက်ပံ့ပေးတဲ့အတွက်လည်းတိုင်းထက်လည်းဒါနဲ့ထက်တဲ့လည်းထပ်ပြီးတော့သာသနာပြုနှံအောင်လို့အရင်လည်းဝမ်းသာတယ်ပေါ့နော်အဲ့ဒါတည်းဟိုအထက်ထပ်ပြီးပြောရလို့ရှင်တော်ဒီကျောင်းဆောင်ယူအမတီပေးတဲ့ဆရာတော်ကြီးထိုင်းနိုင်ငံဆရာတော်ကြီးကိုလည်းအထူးပဲကျေးဇူးတင်ပါတယ်လို့ဆရာတော်ကြီးလည်းသာသနာပြုနှံပါစေတရားပြတော်ကြောင့်အတွက်လိုအပ်နေတဲ့စာတင်ဆောင်ကိုစာတင်စာချသာသနာတော်ဝင်ထမ်းဆောင်တဲ့ယဟန်တန်ဃာတော်တွေကိုစိတ်နှစ်ဖြာချမ်းသာစွာဖြင့်သာသနာတော်ဝင်ကိုထမ်းဆောင်နိုင်မှာဖြစ်တယ်လို့ကုသိုလ်ကောင်းမှုစီပူကြတဲ့ဒကာကြီးတွေဒကာမကြီးတွေလည်းပဲချမ်းချမ်းသာသာနဲ့ဥပုသ်သီလအဆောင်သုံးနိုင်ပါမယ်တရားဒေသနာတွေကိုနာယူမှတ်သားကျင့်ကြံပွားများအားထုတ်နိုင်ပါလိမ့်မယ်ဒါကြောင့်မို့ဒီအဆောက်အဦဟာပြောပြလို့မရနိုင်တော့အောင်အကျိုးကျေးဇူးကြီးမားပါတယ်လို့လျှောက်ကြားလိုပါတယ်ဗျာအထူးသဖြင့်ဆရာတော်ဖျားကြီးလိုပုဂ္ဂိုလ်ဆရာတော်ကြီးတစ်ပါးရဲ့ချီးမြှောက်မှုကိုခံယူရရှိတာဖြစ်လေသောကြောင့်တပည့်တော်ကအထူးပဲကိုယ့်ကိုယ်ကိုဝမ်းမြောက်ဝမ်းသာကျေနပ်မိဖြစ်တဲ့ကျေနပ်ပါတယ်ဆိုတဲ့အကြောင်းအထူးလျှောက်ပါတယ်ဗျာဒီကဲ့သို့ဆရာတော်ဖျားကြီးတစ်ပါးရဲ့ချီးမြှောက်မှုရယူဖို့ဆိုတာကုသိုလ်ကံအမတန်ကောင်းလို့သာရတာပါဗျာတပည့်တော်တို့ကိုချမ်းချမ်းသာသာနဲ့
อันเรื่องเกี่ยงเหตุตาสนายกิจการที่กูพิลล์นายองชิมยาวดอมูเรศยาโรพยาอิเล่เพ่เพื่อเกี่ยงยังเกี่ยงอันเรื่องเกี่ยงจันจันมามาชันชันดาดาเนี่ยตาสนาดาวินุกูตะพิลล์ตะกบาลงได้ด่าเนี่ยเสร็จแล้วท่านสาวนายบาซีลูพยาดีโรสุดอมไม่ด่าบัวบาร์เลยพยาอาคารเรียนพระครูบาชัยบูรณ์ธรรมชโยหลังนี้จึงเป็นเสมือนสัญญาใจที่ให้ไว้ในพระพุทธศาสนาถึงการทำรงรักษาและมุ่งมั่นตั้งใจเผยแผ่พระสัทธรรมคำสอนให้กว้างไกลเพราะเป็นสิ่งที่เชื่อมศรัทธาในพระรัตนตรัยของชาวพุทธจากยุคพุทธกาลให้คงอยู่สืบมาจนถึงยุคปัจจุบัน